ຜູ້ໃດບໍ່ເຊື່ອວ່າຜີມີຈິງ ລອງມາຟັງຄລິບນີ້ໃຫ້ຈົບເນາະ. ມີ FC ທາງແຂວງສະຫວັນນະເຂດໄດ້ຝາກເລື່ອງນີ້ມາໃຫ້ອາຍຸນເລົ່າເນາະ. ອາຍຸນຊິໃຊ້ນາມສົມມຸດວ່ານ້ອງເຊນ ເປັນຜູ້ຊາຍເນາະ. ນ້ອງເຊນເລົ່າໃຫ້ຟັງວ່າ ຍ້ອນກັບໄປເມື່ອ 17 ປີກ່ອນ, ຕອນນັ້ນນ້ອງລາວມີອາຍຸປະມານ 7-8 ປີນີ້ແຫຼະ. ແລ້ວມີມື້ໜຶ່ງເນາະ ປູ່ຂອງນ້ອງເຊນໄດ້ເສຍຊີວິດ ແລ້ວພໍ່ກັບແມ່ນີ້ກໍເລີຍພານ້ອງເຊນເນາະ ກັບໄປບ້ານປູ່ ຫຼືວ່າໄປເຮືອນດີເນາະ ເຮືອນຄົນຕາຍນີ້ແຫຼະ. ກໍກັບໄປຢ້ຽມໄປຢາມໄປເບິ່ງຫັ້ນນະ ກໍໄປເນາະ ໄປກໍເປັນງານສົບນີ້ແຫຼະ. ແລ້ວບັດນີ້ນ້ອງເຊນເນາະ ກໍເລີຍໄປຫຼິ້ນກັບຍາດພີ່ນ້ອງກັນນີ້ແຫຼະ ທີ່ວ່າເຮືອນຂ້າງໆກັບເຮືອນປູ່ເນາະ ເປັນລູກເອື້ອຍລູກນ້ອງ. ຊິໃຊ້ຊື່ນາມສົມມຸດວ່າຜູ້ຍິງນີ້ຊື່ວ່າແກ້ວເນາະ ຜູ້ຊາຍນີ້ຊື່ວ່າຕາ ເປັນເອື້ອຍນ້ອງກັນ. ເຊິ່ງວ່າແກ້ວນີ້ມີອາຍຸລຸ້ນລາວຄາວດຽວກັບນ້ອງເຊນເນາະ ປະມານ 7-8 ປີ. ສ່ວນວ່າແກ້ວນີ້ອາຍຸປະມານ 6 ປີເນາະ. ແລ້ວທັງສາມຄົນເນາະ ກໍພາກັນນັ່ງຫຼິ້ນແຖວເຮືອນດີຫັ້ນແຫຼະ ຫຼິ້ນໄປຫຼິ້ນມາເນາະ. ຕອນນັ້ນກໍເລີ່ມຊິຄ່ຳແລ້ວ ປະມານ 3-4 ໂມງແລງແລ້ວເນາະ. ຫຼິ້ນໄປຫຼິ້ນມາແລ້ວ ກໍເລີຍຊວນກັນແບບ ຈັກຄິດຈັ່ງໃດເນາະຕອນນັ້ນນະ ກໍເລີຍຊວນກັນໄປຫຼິ້ນຢູ່ຫຼັງບ້ານ. ໄປຫຼິ້ນຫຼັງບ້ານແລ້ວ ບັດນີ້ກໍລອດຮົ້ວ ລອດຮົ້ວ ຂ້າມຮົ້ວໄປນະ ແລ້ວກໍໄປເຈີກັບໜອງສະ ຫຼືວ່າໜອງນ້ຳແຫ່ງໜຶ່ງເນາະ ຢູ່ຫຼັງບ້ານ. ໜອງແຫ່ງນັ້ນມັນຊິມີກົກໝາກມ່ວງ ເຂົາເຈົ້າປູກລ້ອມໄວ້ ແລ້ວກໍມີກໍໄຜ່ເນາະ. ແລ້ວທັງສາມຄົນກໍໄປນັ່ງຫຼິ້ນແຖວແຄມໜອງນ້ຳ ແລະ ສັກພັກໜຶ່ງເນາະ ນ້ອງເຊນນັ້ນກໍແນມລົງໄປໜອງນ້ຳ ແລ້ວກໍເຫັນເປັນຂອນ ຂອນໄມ້ງິ້ວ ລອຍຢູ່ແຄມນ້ຳ. ບາດນີ້ກໍຫັນໄປເບິ່ງອີກເທື່ອທີສອງເນາະ ແບບພິບຕາດຽວນະ ຫັນໄປເບິ່ງອີກເທື່ອທີສອງ ກໍປາກົດວ່າຂອນໄມ້ ຂອນງິ້ວໂຕນັ້ນຫັ້ນ ກາຍເປັນເຮືອ ກາຍເປັນເຮືອທີ່ວ່າງາມ ແລ້ວກໍມີຂອງຫຼິ້ນເດັກນ້ອຍເຕັມເຮືອ. ບາດນີ້ທັງສາມຄົນເຫັນຄືຊັ້ນແລ້ວ ກໍເລີຍຊວນກັນລົງໄປຂີ່ເຮືອຫຼິ້ນ ລົງໄປຫຼິ້ນເຮືອນະ. ແລ້ວກໍພາກັນຖອດລອງເທົ້າ ຫຼືວ່າປົດເກີບເນາະ ລຽງກັນໄວ້ສາມຄູ່ ແລ້ວກໍພາກັນ ຄົນແລກຂຶ້ນໄປກ່ອນເນາະ ນັ້ນກໍຄືແກ້ວ ຜູ້ເປັນຜູ້ຍິງ ໄປນັ່ງຢູ່ຫົວເຮືອ. ສ່ວນວ່າຕາ ຜູ້ເປັນຜູ້ຊາຍ ນ້ອງຂອງແກ້ວນີ້ ນັ່ງຢູ່ກາງເຮືອ ແລະ ສ່ວນຂອງນ້ອງເຊນນີ້ ນັ່ງຢູ່ທ້າຍເຮືອເນາະ. ແລ້ວກໍລະຫວ່າງທີ່ຂຶ້ນໄປນັ່ງປັບເນາະ ເຮືອນັ້ນກໍຄ່ອຍໆໄຫຼອອກໄປກາງໜອງ ໄຫຼອອກໄປກາງໜອງ ເຊິ່ງວ່າໜອງນັ້ນກໍມີຂະໜາດໃຫຍ່ພໍສົມຄວນເນາະ ແລ້ວກໍເລິກ. ເຮືອນັ້ນກໍໄຫຼໄປກາງໜອງ ແລ້ວສັກພັກໜຶ່ງເນາະ ນ້ອງເຊນກໍຮູ້ສຶກວ່າເຮືອນັ້ນມັນຈົມລົງ ຄ່ອຍໆຈົມລົງ ຈົມລົງ ຈົມລົງ ແລ້ວພາບນັ້ນກໍຕັດໄປເລີຍ ພາບນັ້ນຕັດໄປເລີຍ ແບບມືດໄປເລີຍນະ. ຈົນນ້ອງເຊນມາຮູ້ສຶກຕົວອີກທີ ກໍຄືເຫັນຕົວເອງນີ້ນັ່ງກອດເຂົ່າຢູ່ເທິງລິມໜອງສະແຫ່ງນັ້ນແຫຼະ ແຕ່ວ່ານັ່ງຢູ່ອັນນັ້ນ ກ້ອງກໍໄຜ່ ຫຼືວ່າໃຕ້ກໍໄຜ່ເນາະ ນັ່ງກອດເຂົ່າ ນັ່ງກອດເຂົ່າ ແລ້ວກໍຕານີ້ແນມລົງໄປທີ່ໜອງນ້ຳ ກໍເຫັນຄາຕາເລີຍວ່າ ແກ້ວ ຜູ້ເປັນຜູ້ຍິງນີ້ ເຫັນຜົມ ເສັ້ນຜົມລອຍເຕັມ ລອຍແບບມັນລອຍກັບໜ້ານ້ຳຫັ້ນນະ ລອຍຢູ່ໃນສານ້ຳຫັ້ນ. ເອົາງ່າຍຄືແກ້ວຈົມນ້ຳຫັ້ນນະ ເຫັນ ບາດນີ້ນ້ອງເຊນກໍຕົກໃຈເນາະ ຊິລຸກກໍລຸກບໍ່ຂຶ້ນ ລຸກບໍ່ໄດ້ ລັກສະນະຄືແບບມີຫຍັງມາກົດໄວ້ ມີຫຍັງມາ ລັກສະນະຄືຖືກຜີອຳຫັ້ນແຫຼະ. ແຕ່ວ່ານ້ອງເຊນຕອນນັ້ນບໍ່ຮູ້ເນາະ ແບບຍັງເປັນເດັກນ້ອຍ. ບາດນີ້ຊິຮ້ອງຫາພໍ່ຫາແມ່ ຮ້ອງຫາຜູ້ໃຫຍ່ມາຊ່ວຍ ກໍຮ້ອງບໍ່ໄດ້ ເວົ້າບໍ່ໄດ້. ນ້ອງເຊນກໍນັ່ງສັ່ນຢູ່ຈັ່ງຊັ້ນແຫຼະ ສັກພັກໜຶ່ງເນາະ ໄດ້ສະຕິ ໄດ້ສະຕິກໍເລີຍລຸກ ລຸກກຳລັງຊິຍ່າງເຂົ້າໄປທາງຫຼັງບ້ານເນາະ ຊິໄປເອີ້ນຜູ້ໃຫຍ່ມາຊ່ວຍ. ຍ່າງໄປໄດ້ສາມສີ່ກ້າວ ກໍມີຜູ້ຊາຍເນາະ ໂຕດຳໆໃຫຍ່ໆ ມາຢືນຊີ້ໜ້າ ມາຢືນຊີ້ໜ້າ ແຕ່ວ່າເພິ່ນບໍ່ໄດ້ເວົ້າເນາະ ມາຢືນຊີ້ໜ້າ ແລ້ວກໍຊີ້ໃຫ້ນ້ອງເຊນໄປນັ່ງບ່ອນເກົ່າ ຊີ້ສັ່ງໃຫ້ນ້ອງເຊນໄປນັ່ງບ່ອນເກົ່າ. ໃນຄວາມຮູ້ສຶກຂອງນ້ອງເຊນນັ້ນຢ້ານຜູ້ຊາຍຜູ້ນັ້ນເນາະ ນ້ອງເຊນກໍກັບໄປນັ່ງຢູ່ບ່ອນເກົ່າ ກອດເຂົ່າຕົວເອງ ນັ່ງສັ່ນຢູ່ແບບນັ້ນເນາະ. ຈົນເວລານີ້ຜ່ານໄປດົນເຕີບເນາະ ຈົນແບບຕາເວັນຊິຕົກພູແລ້ວ ຈົນໃກ້ມືດແລ້ວ. ແລ້ວບາດນີ້ໄດ້ຍິນສຽງຜູ້ໃຫຍ່ເນາະ ຮ້ອງເຂົາຕາມຫານະ ແລ້ວຜູ້ໃຫຍ່ກໍມາເຫັນນ້ອງເຊນເນາະ ນັ່ງກອດເຂົ່າ ນັ່ງກອດເຂົ່າຢູ່ຮົ່ມກໍໄຜ່ຫັ້ນ. ຜູ້ໃຫຍ່ເຂົາກໍຖາມວ່າ ເອົ້າ ແກ້ວກັບຕາເດໄປໃສ? ບາດນີ້ຜູ້ໃຫຍ່ເຂົາກໍວົນຫານະ ແລ້ວມີຜູ້ໃຫຍ່ຄົນໜຶ່ງເນາະ ບັງເອີນໄປເຫັນເກີບທີ່ທັງສາມຄົນນັ້ນ ຖອດ ຫຼືວ່າປົດໄວ້ເນາະ ຮຽງກັນສາມຄູ່ ແລ້ວກໍຫັນໜ້າໄປທາງປິ່ນເກີບຫັ້ນນະ ຫັນໄປທາງໜອງ ເຊິ່ງເຂົາກໍຮູ້ວ່າຕ້ອງລົງໄປຫຼິ້ນໃນໜອງແຫຼະ ຕ້ອງຈົມນ້ຳແຫຼະ. ເຂົາກໍໄປຖາມເຊນ ເຊິ່ງວ່າເຊນຕອນນັ້ນຫັ້ນບໍ່ຮູ້ສະຕິແລ້ວເນາະ ແບບເປັນຄົນເມີໆໄປເລີຍແຫຼະນະ ແບບບໍ່ຮູ້ຫຍັງລະ ຂາດສະຕິລະ ແຕ່ກໍມີແຕ່ຊີ້ລົງໜອງຫັ້ນແຫຼະ ຊີ້ໃສ່ໜອງ. ບາດນີ້ຜູ້ໃຫຍ່ເຂົາກໍພາກັນລົງໄປງົມຫາເນາະ ໄປງົມໄປມຸດຫາແຫຼະ ຫາໃນໜອງນ້ຳແຫ່ງນັ້ນ ຊ່ວຍກັນງົມຫາເນາະ ຍາດຕິພີ່ນ້ອງ ຊ່ວຍກັນງົມຫາປະມານເຄິ່ງຊົ່ວໂມງເນາະ ສຸດທ້າຍກໍພົບສົບຂອງແກ້ວກັບຕາເນາະ ສອງເອື້ອຍນ້ອງທີ່ຈົມນ້ຳຕາຍເນາະ ເຂົາກໍເອົາຂຶ້ນມາ. ຈົນວ່າໃນມື້ນັ້ນເນາະ ຈາກທີ່ວ່າມາງານສົບປູ່ ແລ້ວງານສົບຂອງປູ່ເຂົາກໍໂຈະໄວ້ກ່ອນເນາະ ສົບປູ່ໂຈະໄວ້ກ່ອນ ແລ້ວກໍໄດ້ເອົາສົບຂອງເດັກນ້ອຍສອງຄົນນີ້ເນາະ ເຊິ່ງເອີ້ນວ່າຕາຍໂຫງເນາະ ເຂົາກໍເອົາອອກປ່າກ່ອນ ເອົາອອກປ່າໃນມື້ນັ້ນເລີຍເນາະ ເອົາໄປປ່າຊ້າຫຍັງຫັ້ນນະ ເຂົາກໍເອົາອອກປ່າໃນມື້ນັ້ນເລີຍ. ແລ້ວໃນຄືນດຽວກັນນັ້ນເນາະ ນ້ອງເຊນ ຫຼັງຈາກພໍ່ແມ່ພາມາເຮືອນແລ້ວ ເຂົາກໍຖາມທີ່ໄປທີ່ມາແຫຼະ ນ້ອງເຊນກໍຕອນນັ້ນຍັງເບີໆເນາະ ເວົ້າແບບບໍ່ເຂົ້າບໍ່ອອກ ຍັງຕົກໃຈ ຍັງຊັອກ ຍັງຢ້ານນະເດັກນ້ອຍ ແລ້ວກໍໄປນອນເນາະ ໃນຄືນນັ້ນ ນອນແລ້ວບາດນີ້ ອັນນີ້ແມ່ຂອງນ້ອງເຊນເວົ້າວ່າ ໃນຄືນນັ້ນເນາະ ນ້ອງເຊນນີ້ລະຫວ່າງທີ່ຫຼັບຢູ່ກໍລະເມີເວົ້າເນາະ ລະເມີລຸກຊິຍ່າງອອກຈາກເຮືອນ ແມ່ກໍຖາມວ່າຊິໄປໃສ ຊິໄປໃສ ຊິໄປຫາແກ້ວກັບຕາ ແກ້ວກັບຕາມາເອີ້ນໃຫ້ໄປຫຼິ້ນນຳ ໃຫ້ໄປຢູ່ນຳ ລູກຊິໄປຫາເພິ່ນ ຈັ່ງໃດກໍຊິໄປໃຫ້ໄດ້. ພໍ່ແມ່ກໍກອດໄວ້ຫ້າມໄວ້ເນາະ ແຕ່ວ່າເຊນນີ້ບໍ່ມີສະຕິແລ້ວ ມີແຕ່ວ່າຊິລຸກຍ່າງລົງຈາກເຮືອນຢ່າງດຽວ ຊິໄປຫາແກ້ວກັບຕາ ແກ້ວກັບຕາມາເອີ້ນ ເພິ່ນເວົ້ານະ ເພິ່ນເວົ້າກັບແມ່ເພິ່ນ ແຕ່ວ່າເຊນບໍ່ໄດ້ສະຕິແລ້ວຕອນນັ້ນ ແມ່ກໍເລີຍຫອບເອົາລູກນີ້ ແລ້ວກໍພາໄປຫາຍາຄູເນາະ ຢູ່ວັດ ໄປຫາຄູບາອາຈານຢູ່ວັດ ໃຫ້ຄູບາອາຈານຜູກຄໍຕໍ່ແຂນເນາະ ພົມນ້ຳລົດນ້ຳມົນ ຈົນວ່າເຊນໄດ້ສະຕິແລ້ວ ຍາຄູກໍບອກໃຫ້ພາເມືອເຮືອນເນາະ ພາກັບບ້ານຄືນນະ ບໍ່ຍ້ອນກັບໄປເຮືອນປູ່ ຫຼືເຮືອນຄົນຕາຍເນາະ ໃຫ້ພາເຊນນີ້ກັບມາເຮືອນເລີຍເນາະ. ອັນນີ້ກໍເປັນເລື່ອງລາວແປກໆເນາະ ເລື່ອງລາວຂອງນ້ອງຊາຍເຊນເນາະ FC ທາງສະຫວັນນະເຂດເນາະ ທີ່ຝາກມາໃຫ້ອາຍຸນເລົ່າ. ເລື່ອງນີ້ກໍເປັນຄວາມເຊື່ອສ່ວນບຸກຄົນເນາະ ໂປດໃຊ້ວິຈາລະນະຍານໃນການຮັບຊົມຮັບຟັງໃຫ້ດີໆເດີທຸກຄົນ. ມາຟັງເລື່ອງລາວຂອງຜີໄຮ່ ຫຼືວ່າຜີຮົ້ວຜີສວນເນາະ. ຄຳວ່າຜີໄຮ່ນີ້ ກໍຄືແບບຊາວບ້ານທີ່ເຂົາໄປຖາງປ່າຕາມພູເຂົາເນາະ ແລ້ວກໍປູກເຂົ້າເນາະ ເຂົາເອີ້ນວ່າເຂົ້າໄຮ່. ມີພີ່ນ້ອງຊົນເຜົ່າກະຫຼ່ຽງເນາະ ຢູ່ທາງພາກໃຕ້ນີ້ແຫຼະ ເປັນຄົນຮູ້ຈັກຮັກແພງເນາະ ໄດ້ສົ່ງເລື່ອງລາວນີ້ມາໃຫ້ອາຍຸນເລົ່າ. ເຊິ່ງວ່າເລື່ອງນີ້ເກີດຂຶ້ນຫວ່າງປີ 2013 ເນາະ. ມີຄອບຄົວໜຶ່ງ ຄອບຄົວນັ້ນຫັ້ນມີແມ່ ແລ້ວກໍມີລູກຊາຍສອງຄົນເນາະ. ລູກນີ້ອາຍຸປະມານ ຜູ້ອ້າຍນີ້ປະມານ 10 ປີນີ້ແຫຼະ ຜູ້ນ້ອງນີ້ປະມານ 7 ປີ ຫຼື 6 ປີເນາະ. ແຕ່ວ່າຄອບຄົວນີ້ເປັນແມ່ໝ້າຍເນາະ ຜົວຕາຍປະ ຜົວນີ້ເຂົ້າປ່າລ່າສັດນີ້ແຫຼະ ແລ້ວກະຖືກໝູປ່າເນາະທຳຮ້າຍ ເສຍຊີວິດໃນປ່ານະ. ແລ້ວບັດນີ້ແມ່ນີ້ກະລ້ຽງລູກເນາະ ລ້ຽງລູກມາຄົນດຽວ ເປັນແມ່ລ້ຽງດ່ຽວວ່າຊັ້ນຊະ ເປັນແມ່ໝ້າຍ. ແລ້ວມີຊ່ວງໜຶ່ງເນາະ ລາວໄດ້ໄປຖາງໄຮ່ ໄປຖາງໄຮ່ຢູ່ເທິງພູ ພູເຂົາລູກໜຶ່ງເນາະ. ແຕ່ວ່າໄຮ່ແຕ່ນັ້ນຫັ້ນ ນ້ຳມັນຊິໄຫຼຕະຫຼອດແລ້ງຕະຫຼອດຝົນເລີຍເນາະ ນ້ຳບໍ່ຂາດ. ເປັນສະຖານທີ່ທີ່ເໝາະສົມໃນການເຮັດໄຮ່ເຮັດສວນຫັ້ນນະ. ແລ້ວກໍມີຊາວບ້ານເຂົາໄປຈັບຈອງເນາະ ແຕ່ວ່າຊາວບ້ານນັ້ນໜ້ອຍ ເຂົາຊິຄ້າງຄືນເນາະ ມີແຕ່ເຂົາຊິໄປຢູ່ຊົ່ວຄາວ ແລ້ວເຂົາກໍຊິເຂົ້າມາບ້ານຫັ້ນນະ. ບາງຄົນເຂົາກໍມີລົດອີແຕນ ເຂົາກໍເດີນທາງໄປມາເນາະ ມີລົດຊິງ ລົດອີແຕນຫັ້ນນະ. ແຕ່ວ່າຄອບຄົວນີ້ບໍ່ມີລົດເນາະ ມີແຕ່ຍ່າງ ແມ່ລູກນີ້ຍ່າງໄປຍ່າງມາເຊົ້າແລງ. ແລກໆລາວກໍຍ່າງເນາະ ລາວຢ້ານ ແຕ່ຫຼັງໆມາຮູ້ສຶກວ່າເມື່ອຍ ແລ້ວກໍອີ່ຕົນລູກເນາະ ທີ່ວ່າຍ່າງເປັນ 10 ກິໂລເພື່ອຮອດບ້ານຫັ້ນນະ. ກໍເລີຍວ່າຕັດສິນໃຈນອນໄຮ່ເນາະ ແບບບໍ່ສົນ ເຖິງວ່າຊິສົນກໍແບບ ມັນບໍ່ມີທາງເລືອກເນາະ ຄວາມຈົນວ່າຊັ້ນຊະ. ກໍເລີຍນອນໄຮ່ແຫຼະ ນອນແລກໆເນາະ 3-4 ຄືນແລກກໍບໍ່ເປັນຫຍັງເນາະ ນອນຫຼັບປົກກະຕິ. ຈົນມີກະທັ່ງມື້ໜຶ່ງ ຊ່ວງນັ້ນເປັນຊ່ວງແບບວ່າມື້ລູກຊິເຂົ້າໂຮງຮຽນນີ້ແຫຼະ ຫຼືວ່າເປັນຕອນແລງວັນອາທິດເນາະ. ຜູ້ເປັນແມ່ນີ້ກໍໄດ້ຖາງໄຮ່ປົກກະຕິເນາະ ຕັດໄມ້ຖາງໄຮ່ນັ້ນນີ້ແຫຼະ. ບາດນີ້ລູກນີ້ເມື່ອຍ ກໍເລີຍແບບຂຶ້ນໄປກິນເຂົ້າຢູ່ເທິງຖຽງ ຂຶ້ນໄປກິນເຂົ້າຢູ່ເທິງຖຽງ. ແມ່ກໍບອກເກັບເຄື່ອງເກັບຂອງໄວ້ເດີ ແລ້ວກະຮອດຍາມເມືອລະເມືອ ມັນຊິຄ່ຳຫັ້ນນະ. ສ່ຳປະມານ 3 ໂມງ 3 ໂມງເຄິ່ງ ແດດເບົາໆລົງແດ່ ກໍຍ່າງເມືອ ຍ່າງເຂົ້າບ້ານຫັ້ນນະ. ກໍພໍດີໄປຄ່ຳໄປມືດຢູ່ພຸ້ນ ອາກາດມັນກໍເຢັນເນາະ. ແມ່ກໍເວົ້າລູກນັ້ນນີ້ ແລ້ວບອກລູກ ແມ່ກໍຖາງໄຮ່ຄົນດຽວເນາະ. ລູກກໍເຫັນລູກຫຼິ້ນຢູ່ເທິງ ຕູບເທິງຖຽງເນາະ ຫຼິ້ນຫຍອກກັນນັ້ນນີ້ແຫຼະ. ແລ້ວສັກພັກໜຶ່ງເຫັນວ່າລູກນອນຫຼັບ ເຫັນລູກງຽບນະ ແນມໄປເບິ່ງເຫັນລູກນອນຫຼັບຢູ່ເທິງຖຽງແຫຼະ. ຄິດວ່າຖາງໄຮ່ເຮັດຫຍັງແລ້ວ ຮອດໂມງແລ້ວກະຈັ່ງຊິປຸກລູກເມືອ. ລະບາດນີ້ລະຫວ່າງທີ່ຖາງໄປເພີນໄປເນາະ ເຮັດວຽກເພີນໄປເພີນໄປ ບາດນີ້ໄດ້ຍິນສຽງລູກນີ້ກຳລັງປີນຮົ້ວຂ້າມຮົ້ວນະ ກຳລັງຊິເມືອເນາະ. ເຫັນລູກຖືເຄື່ອງ ຖືກະຕ່າເຄື່ອງ ຖືຫຍັງຫັ້ນນະ. ປົກກະຕິຫັ້ນລູກກະຊິເມືອກ່ອນຢູ່ແລ້ວນະ ບາງເທື່ອກະຍ່າງເມືອກ່ອນ. ແມ່ກະເຫັນວ່າລູກຊິເມືອລະ ກະກຽມເຄື່ອງ ລະຕົວເອງກະຟ້າວເຮັດວຽກໃຫ້ມັນແລ້ວເນາະ. ເຮັດວຽກແລ້ວລະກະກຽມເຄື່ອງ ກຽມເຄື່ອງ ບາດນີ້ກະ ເຄື່ອງກະບໍ່ໄດ້ມີຫຍັງເນາະ ມີແຕ່ກະຕ່າ ຖົງຢາ ນັ້ນນີ້ຫຍັງຫັ້ນນະ. ກະກຽມເຄື່ອງລະກະບໍ່ໄດ້ເຂົ້າໄປຖຽງອີກ ເຫັນວ່າລູກເກັບເຄື່ອງເມືອແລ້ວນະ ກະເລີຍຍ່າງລັດ ເພາະວ່າບໍ່ຢາກໂຄ້ງໄປຫາຖຽງເດ້ ກະເລີຍວ່າລັດສວນເມືອເລີຍ ຂ້າມອອກເມືອເລີຍ. ຍ່າງເມືອບາດນີ້ ເມືອຮອດບ້ານ ເມືອຮອດບ້ານກະປາກົດວ່າຫາລູກບໍ່ເຫັນເນາະ ຫາລູກບໍ່ເຫັນ ກະເລີຍໄປຖາມຊາວບ້ານ ຍາດພີ່ນ້ອງວ່າເຫັນລູກມາແລ້ວບໍ່? ເຂົາກະວ່າຍັງ ບໍ່ທັນເຫັນ ບໍ່ທັນເຫັນເນາະ. ເອົ້າ ກະຕົກໃຈແລ້ວວ່າ ໂອ້ ລູກຂ້ອຍໄປແວ່ທາງໃດເດ ມັນຄ່ຳມັນມືດແລ້ວເນາະ ເພິ່ນໄປທາງໃດບາດນີ້? ເພິ່ນໄປທາງໃດ? ບາດນີ້ແມ່ກະຄິດວ່າ ຄືຊິແວ່ອາບນ້ຳຫ້ວຍນັ້ນນີ້ ຈັກໜ້ອຍກະມາດອກ ກະບໍ່ໄດ້ຄິດອີ່ຫຍັງເນາະ ກະດັງໄຟຫຸງເຂົ້າເຮັດກິນອີ່ຫຍັງນີ້ແຫຼະ. ຈົນເດິກແລ້ວ ຈົນປະມານ 8 ໂມງ 9 ໂມງແລ້ວ ບໍ່ເຫັນລູກມາ ແມ່ກະກິນເຂົ້າບໍ່ແຊບ ນອນບໍ່ຫຼັບແລ້ວ ກະວົນກະວາຍເນາະ ເປັນຫ່ວງລູກ ກະເລີຍໄປຫາພວກຍາດພີ່ນ້ອງເນາະ ໄປຖາມເຂົາຊັ້ນນີ້ແຫຼະ ວ່າຂໍຄວາມຊ່ວຍເຫຼືອແຫຼະ ຜູ້ທີ່ເຂົາມີລົດຫັ້ນນະ ຜູ້ທີ່ເຂົາມີລົດໃຫ້ເຂົາພາໄປເບິ່ງລູກ. ບາດນີ້ກະມີພີ່ນ້ອງທີ່ເຂົາມີລົດຈັກເນາະ ເຂົາກະໄປເບິ່ງ ລົດຫັ້ນຊວນໄປສອງຄັນເນາະ ພີ່ນ້ອງຊ້ອນທ້າຍສອງຄົນ ແລ້ວກະລາວກະຂີ່ກັບອີກພີ່ນ້ອງເນາະ ເອົາລົດໄປສອງຄັນ ຂີ່ນຳໄປເບິ່ງຫັ້ນນະ ບ່ອນນ້ຳຫ້ວຍທີ່ວ່າເດັກນ້ອຍລູກມັກອາບຫຍັງກະໄປເບິ່ງເນາະ ກະບໍ່ເຫັນ. ຖ້າເກີດວ່າລູກໄປອາບນ້ຳຫ້ວຍກະຕ້ອງເຫັນ ຄັນວ່າຈົມນ້ຳກະຕ້ອງເຫັນເສື້ອຜ້າເຄື່ອງຂອງເນາະ ວາງໄວ້ຢູ່ລິມຝັ່ງຫັ້ນນະ ອັນນີ້ບໍ່ເຫັນອີ່ຫຍັງ ກະຕັດໄປແລ້ວເລື່ອງບັນຫານັ້ນ. ກະໄປເບິ່ງຢູ່ສວນຄືນອີກ ໄປເບິ່ງຢູ່ສວນຄືນ ຢູ່ຖຽງຄືນນະ ຢູ່ໄຮ່ຫັ້ນ ໄປເບິ່ງກະປາກົດວ່າເຫັນລູກນັ່ງລໍຖ້າແມ່ເນາະ ໄຫ້ ໄຫ້ຈົນວ່າສຽງຊິບໍ່ມີແລ້ວນະ ໄຫ້ ແຕ່ວ່າຄົນທີ່ໄຫ້ນັ້ນຄືອ້າຍເນາະ ຜູ້ເປັນອ້າຍປະມານ 9 ປີ 10 ປີນະ ອ້າຍກົກເນາະ ນັ່ງໄຫ້ ເຫັນແມ່ໄຫ້ ບາດນີ້ຍາດພີ່ນ້ອງກະມາ ເອົ້າ ແມ່ກະງົງ ທັງໆທີ່ວ່າເຫັນລູກຫັ້ນເມືອແລ້ວນະ ລູກມາຢູ່ທີ່ນີ້ໄດ້ຈັ່ງໃດ ຄິດວ່າລູກຍ້ອນກັບມານັ້ນນີ້ບໍ່ ກະຖາມວ່ານ້ອງໄປໃສ? ຜູ້ເປັນອ້າຍກະວ່າ ນ້ອງເຂົາເອົາໄປແລ້ວ ເພິ່ນວ່າ. ພໍດີແມ່ວ່າ ໃຜເອົາໄປ? ອ້າຍກະບໍ່ຈັກ ມີຄົນມາເອົາໄປ ເພິ່ນວ່າ. ຄວາມໝາຍວ່າເພິ່ນຫັ້ນນອນກັບນ້ອງເນາະ ນອນແລ້ວມີຄົນມາເອີ້ນ ເອີ້ນແລ້ວບາດນີ້ນ້ອງຫັ້ນຕື່ນ ຕື່ນແລ້ວຄົນກະກວັກເອົານ້ອງ ນ້ອງກະຍ່າງໄປນຳເຂົາເລີຍນະ ເຂົາກະພາຍ່າງເຂົ້າໄປໃນປ່າ ແຕ່ວ່າອ້າຍບໍ່ໄປນຳ ອ້າຍໄດ້ແຕ່ແນມເບິ່ງນ້ອງໄປຫັ້ນນະ ຍ່າງໄປນຳເຂົາວ່າຊັ້ນ. ບາດນີ້ເມືອ ຂ້ອຍກະບໍ່ກ້າເມືອ ຂ້ອຍຢ້ານ ອ້າຍກະເວົ້ານະ ອ້າຍກະນັ່ງໄຫ້ ເວົ້ານຳໄຫ້ນຳ ແລ້ວເດັກນ້ອຍມັນຕົກໃຈ ມາບາດນີ້ ແມ່ກະພາລູກເມືອເນາະ ບໍ່ຈັກຊິໄປນຳນ້ອງລະ ພໍດີກະເອີ້ນແລ້ວ ແຖວໆສວນເອີ້ນຫານ້ອງ ແຕ່ເອີ້ນຈັ່ງໃດກະບໍ່ເຫັນ ກັບເມືອບ້ານ ແລ້ວກະໄປຫາໝໍດູເນາະ ຕາມຄວາມເຊື່ອ ໝໍດູກະວ່າ ຜີມັນມາເອົາໄປເນາະ ມັນເຫັນວ່າບໍ່ມີພໍ່ບໍ່ມີແມ່ເບິ່ງແຍງນະ ມັນຢາກເອົາໄປຢູ່ນຳ ມັນຊິເອົາໄປລ້ຽງ ເຂົາວ່າ ຜີມັນຊິເອົາໄປຢູ່ນຳ. ມີແຕ່ວ່າມື້ອື່ນນີ້ໃຫ້ໄປຄອບເນາະ ຄອບເຫັດ ຄອບຜີປ່າອີ່ຫຍັງນີ້ແຫຼະນະ ຂ້າໄກ່ຂ້າຫຍັງນະ ຕາມຄວາມເຊື່ອເຂົາເນາະ. ມາກະໄປເຮັດຮີດ ເຮັດຮີດເຮັດຄອງເຂົາເນາະ ຂ້າໄກ່ຂ້າຫຍັງນີ້ແຫຼະ ແລ້ວກະອອກຕາມຫາ ອອກຕາມຫາຫັ້ນ ກະເລາະຫາໃນເຊົ້າມື້ນັ້ນເນາະ ເລາະຫາ ເລາະຫາ ເລາະຫາກະພໍດີໄປເຫັນເນາະ ເດັກນ້ອຍຜູ້ນັ້ນນັ່ງຢູ່ແຄມຫ້ວຍ ຢູ່ບ່ອນຂ້າງກໍໄຜ່ເນາະ ນັ່ງສະພາບກະຄືແບບອິດໂຣຍເນາະ ບໍ່ໄດ້ກິນເຂົ້າກິນນ້ຳ ແລ້ວກະຍຸງຂົບຍຸງກິນຫັ້ນນະ ຕົນໂຕນີ້ເປື້ອນໝອງແບບຊຸດໂຊມ ແລ້ວເດັກນ້ອຍເນາະ ມັນໄຫ້ ໄຫ້ ແມ່ກະດີໃຈແລ້ວເຫັນລູກເນາະ ກະໄປຖາມ ໃຄແຕ່ວ່າລູກບໍ່ໄດ້ຮັບອັນຕະລາຍນະ ໄປຖາມກະວ່າ ລູກເວົ້າວ່າ ເຫັນວ່າພໍ່ເດ້ ມັນວ່າເຫັນພໍ່ມາເອີ້ນວ່າຊັ້ນ ຕອນທີ່ຄົນມາເອີ້ນໄປນຳ ມັນເຫັນວ່າເປັນພໍ່ ມັນຈື່ເດ້ ເຫັນວ່າເປັນພໍ່ ກະຍ່າງໄປນຳພໍ່ ຍ່າງໄປຍ່າງໄປ ແລ້ວບາດນີ້ໄປຮອດຫ້ວຍ ພໍ່ວ່ານັ່ງຢູ່ນີ້ແຫຼະ ພໍ່ວ່ານັ່ງຖ້າຢູ່ນີ້ແຫຼະ ພໍ່ຊິໄປຫາຂອງມາໃຫ້ກິນ ພໍ່ເວົ້ານະ ພໍ່ຊິໄປຫາອາຫານມາໃຫ້ກິນ ແລ້ວພໍ່ກະໄປເລີຍ ພໍ່ກະບໍ່ກັບມາເນາະ ມັນກະນັ່ງຢູ່ນີ້ເບິດຄືນນະ ຊິໄປໃສມັນກະບໍ່ກ້າໄປ. ບາດນີ້ແມ່ກະ ໂອ້ ແມ່ກະມາຄິດແລ້ວເນາະ ຜີປ່າ ຫຼືວ່າຜີພໍ່ ຜີຜົວລາວເອງບໍເນາະ ຜີຜົວສະມາຊິດແບບນີ້ກັບລູກອີ່ຫຍັງຫັ້ນນະ. ມາກໍເຊື່ອໝໍດູເນາະ ໝໍດູວ່າຜີປ່າຜີດົງເນາະ. ກໍເລີຍເຊື່ອວ່າ ໂອ້ ມັນໜ້າຈະຫຼອກ ມັນໜ້າຈະແປງກາຍເນາະ ມາເຮັດໃຫ້ເປັນພໍ່ນະ ແລ້ວກໍຫຼໍ່ເດັກນ້ອຍໄປ. ຖ້າເກີດວ່າຄົນຫາເດັກນ້ອຍບໍ່ເຫັນ ຫຼືວ່າເພິ່ນເຮັດຮີດເຮັດຄອງບໍ່ຖືກ ເດັກນ້ອຍອາດຈະຫຼົງປ່າ ແລ້ວກໍຕາຍໄປເລີຍ ກໍເປັນໄປໄດ້ເນາະ. ຫຼືບໍ່ຜີມັນກໍມາຫຼອກມາຕົວະເອົາແນວຢູ່ແນວກິນເນາະ ໃຫ້ຄົນເຮັດທຳບຸນໄປໃຫ້ມັນນະນະ ໃຫ້ຄົນເອົາອາຫານໄປໃຫ້ມັນກິນນະເນາະ. ອັນນີ້ເປັນການຫຼອກຂອງຜີປ່າຜີໄຮ່ນະ. ມັນເຫັນວ່າເດັກນ້ອຍບໍ່ມີພໍ່ແມ່ເບິ່ງແຍງເນາະ ແລ້ວຕອນທີ່ແມ່ເຫັນລູກຂ້າມຮົ້ວເມືອຫັ້ນ ໜ້າຈະແມ່ນແບບວ່າຜີມັນບັງຕາເນາະ ຜີມັນຫຼໍ່ ມັນເຮັດໃຫ້ເຈົ້າເຫັນນະນະ. ແຕ່ທີ່ຈິງແລ້ວລູກເຈົ້າມັນຍັງນອນຢູ່ເທິງຖຽງແຫຼະ ແຕ່ມັນບັງຕາໄວ້ເນາະ. ອັນນີ້ກໍເປັນເລື່ອງລາວແປກໆຂອງພີ່ນ້ອງຊົນເຜົ່າກະຫຼ່ຽງເນາະ ທີ່ຝາກມາໃຫ້ອາຍຸນເລົ່າ. ໂອເຄທຸກຄົນ ດຽວໄປຮັບຊົມຮັບຟັງເລື່ອງລາວຕໍ່ໄປເນາະ. ມາຟັງເລື່ອງລາວແປກໆຂອງນ້ອງສາວຄົນໜຶ່ງເນາະ ນ້ອງສາວຄົນໜ້າຮັກຄົນງາມເນາະ ທາງ FC ທາງເມືອງສະໜາມໄຊເນາະ ໄດ້ສົ່ງຂໍ້ຄວາມມາໃຫ້ອາຍຸນເລົ່າເນາະ ເຊິ່ງວ່ານ້ອງລາວກໍມີຄວາມຕັ້ງໃຈເນາະ ພິມມາຕັ້ງບັກຍາວໆ ແລ້ວກໍກວ່າຊິຫາເຟສບຸກອາຍຸນເຈີ ນ້ອງລາວວ່າ ໂອ້ ເນາະ ນ້ອງລາວວ່າຢາກຝາກເລື່ອງນີ້ມານະ ຕັ້ງໃຈຢາກໃຫ້ອາຍຸນເອົາໄປເລົ່າເນາະ ກໍເລີຍແບບບໍ່ຢາກໃຫ້ເສຍຄວາມຕັ້ງໃຈຂອງນ້ອງເພິ່ນເນາະ. ເລື່ອງລາວກໍບໍ່ຍາວປານໃດເນາະ ກໍພໍຟັງທຸກຄົນ. ເລື່ອງນີ້ເກີດຂຶ້ນເມື່ອຫຼາຍປີກ່ອນເນາະ ຕອນນັ້ນນ້ອງສາວຄົນນີ້ເນາະ ອາຍຸນຊິໃຊ້ຊື່ນາມສົມມຸດເພື່ອເປັນການເຂົ້າໃຈງ່າຍໆນຳກັນເນາະ ຊື່ວ່ານ້ອງແກ້ວຕາກໍແລ້ວກັນເນາະ ຊື່ຈັ່ງໜ້າຮັກດີ. ນ້ອງແກ້ວຕານີ້ ຕອນນັ້ນເນາະ ກຳລັງຮຽນຈົບຊັ້ນປະຖົມ ປ.5 ເນາະ ກຳລັງຊິຂຶ້ນ ມ.1 ແລ້ວບາດນີ້ແມ່ເນາະ ເພາະວ່າບ້ານລາວຫັ້ນກໍໜ້າຈະໂຮງຮຽນໄກເນາະ ໂຮງຮຽນມັດທະຍົມຫັ້ນນະ ກໍເລີຍບອກໃຫ້ແກ້ວຕານີ້ໄປຢູ່ນຳປ້າເນາະ ຢູ່ທາງບ້ານ ຄືຊິເວົ້າໄດ້ເນາະ ຢູ່ທາງບ້ານສົມປອຍ ຢູ່ເມືອງສະໜາມໄຊເນາະ ໄປຢູ່ນຳປ້າຢູ່ບ້ານສົມປອຍ ເພາະວ່າປ້າລາວນັ້ນຢູ່ຄົນດຽວ ຜົວລາວນີ້ປະຮ້າງກັນເນາະ ໄປເອົາເມຍໃໝ່ ຜົວຂອງປ້ານະ ແລ້ວກໍລູກຊາຍສອງຄົນນີ້ ຜູ້ເປັນອ້າຍນັ້ນກໍຖືກຈັບເນາະ ຖືກຈັບຢູ່ໃນຄຸກໃນຕະລາງຫັ້ນແຫຼະ ແລ້ວກໍຜູ້ເປັນນ້ອງນີ້ກໍເອົາເມຍ ແລ້ວກໍໄປຢູ່ນຳເມຍເນາະ ກໍເລີຍເຮັດໃຫ້ຜູ້ເປັນປ້າຂອງນ້ອງແກ້ວຕານີ້ຢູ່ເຮືອນຄົນດຽວເນາະ ຂາຍເຂົ້າປຸ້ນ. ບາດນີ້ນ້ອງແກ້ວຕາກໍໄປຢູ່ເນາະ ໄປຢູ່ນຳປ້າ. ທີ່ຈິງແລ້ວນ້ອງແກ້ວຕາວ່າກໍບໍ່ໄດ້ຢາກຢູ່ນຳປ້າພໍປານໃດເນາະ ຢາກໄປຢູ່ນຳແມ່ລ້ຽງ ເພາະວ່າແມ່ກັບພໍ່ຂອງນ້ອງແກ້ວຕານີ້ແຍກທາງກັນນະ. ພໍ່ນີ້ໄປເອົາເມຍໃໝ່ຢູ່ບ້ານດຽວກັບປ້າຄືກັນນະ ໃຈໜຶ່ງກໍຢາກໄປຢູ່ນຳແມ່ລ້ຽງ. ແລ້ວກໍມີໝູ່ເນາະ ໄປເຊົ່າເຮືອນຢູ່ ຮຽນໜັງສືຢູ່ຫັ້ນຄືກັນນະ ຫັ້ນແຫຼະ. ບາດນີ້ນ້ອງແກ້ວຕາກໍມື້ແລກເນາະ ກໍໄປຈົດຊື່ ຈົດຊື່ເຂົ້າໂຮງຮຽນກັບໝູ່ ແລ້ວກໍກັບມາເຮືອນປົກກະຕິນີ້ແຫຼະ. ບາດນີ້ກໍຄືນແລກເນາະ ເຮືອນປ້າມັນເປັນເຮືອນກໍ່ຫຼັງໃຫຍ່ເນາະ. ຄືນແລກປ້າກໍບອກໃຫ້ແກ້ວຕານີ້ຂຶ້ນໄປນອນເທິງເຮືອນ ໄປນອນເທິງເຮືອນເນາະ. ນ້ອງແກ້ວຕາກໍບໍ່ໄດ້ຄິດຫຍັງເນາະ ກໍຫອບເສື້ອຜ້າເຄື່ອງຂອງທີ່ຢູ່ທີ່ນອນເນາະ ຂຶ້ນໄປເທິງເຮືອນ. ສະພາບຫ້ອງເທິງເຮືອນຫັ້ນ ມັນກໍເປັນແບບ ຄືບໍ່ມີຄົນຢູ່ມາຫຼາຍປີນະ ໜ້າຈະເປັນຫ້ອງເກົ່າທີ່ວ່າລູກລາວເຄີຍຢູ່ເນາະ ມີທັງໃຍແມງມຸມນັ້ນນີ້ຫຍັງນະ ກໍເລີຍຄິດວ່າ ເອີ ກໍຢ່າລະ ນອນໆໄດ້ກໍນອນໆໄປເນາະ ບໍ່ໄດ້ຄິດຫຍັງ. ນ້ອງແກ້ວຕາກໍໄປນອນເນາະ ໄປນອນລະ ປ້າລາວກໍຂຶ້ນມານອນເທິງເຮືອນຄືກັນ. ອາດຈະຄິດວ່າຢ້ານນ້ອງແກ້ວຕາຢ້ານເນາະ ແຕ່ວ່ານອນຄົນລະບ່ອນ ແຕ່ກໍນອນຢູ່ເທິງເຮືອນຊັ້ນສອງຄືກັນ. ຫຼັງຈາກນອນຫຼັບໄປເນາະ ເວລາກໍຊິປະມານທ່ຽງຄືນນີ້ແຫຼະ ນ້ອງແກ້ວຕາແບບຝັນ ທີແລກລາວວ່າລາວຝັນ ຝັນວ່າ ໃນຄວາມຝັນຫັ້ນ ລາວມືນຕາຂຶ້ນມາເນາະ ເຫັນເປັນຜູ້ຊາຍຮ່າງດຳໆເນາະ ນັ່ງຢູ່ປາຍຕຽງ ເພາະວ່ານ້ອງແກ້ວຕານີ້ນອນຊື່ກັບປະຕູ ນອນຊື່ກັບປະຕູ ເຊິ່ງວ່າເປັນຂໍ້ຫ້າມຂອງຄົນບູຮານເນາະ ເຂົາບໍ່ໃຫ້ນອນຊື່ປະຕູເນາະ. ນ້ອງແກ້ວຕານີ້ເຫັນວ່າເປັນຜູ້ຊາຍດຳໆເນາະ ກຳລັງນັ່ງກົ້ມໜ້າຫຼິ້ນໂທລະສັບ. ນ້ອງແກ້ວຕາເຂົ້າໃຈວ່ານັ້ນຄືໂທລະສັບຂອງນ້ອງແກ້ວຕາ. ຜີມັນກຳລັງຫຼິ້ນນະ ຫຼິ້ນໂທລະສັບນ້ອງແກ້ວຕາ. ນ້ອງແກ້ວຕາກໍແນມເບິ່ງເນາະ ແລ້ວສັກພັກໜຶ່ງຮູ້ສຶກວ່າຜີຕົວນັ້ນມັນຮູ້ວ່າມີຄົນແນມເບິ່ງມັນນະນະ ມັນກໍມາແນມເບິ່ງນ້ອງແກ້ວຕາ ຫັນໜ້າມາແນມເບິ່ງນ້ອງແກ້ວຕາເນາະ ຕານີ້ຂາວ ນ້ອງແກ້ວຕາວ່າ ເຫັນແຕ່ດວງຕາຂາວໆ ໂຕດຳໆ. ແລ້ວຜີຕົວນັ້ນກໍລຸກຍ່າງມາຫານ້ອງແກ້ວຕາ ແລ້ວກໍ ຈັບເອົາໂຕນ້ອງແກ້ວຕານີ້ດຶງຂຶ້ນ ດຶງໃຫ້ລຸກຂຶ້ນຫັ້ນນະ ດຶງ ນ້ອງແກ້ວຕາກໍຮ້ອງໂວຍວາຍເນາະ ອັນໃນຄວາມຝັນຫັ້ນນະ. ບາດນີ້ນ້ອງແກ້ວຕາກໍສະດຸ້ງຕື່ນຂຶ້ນມາເນາະ ເຫື່ອແຕກ ກໍແບບຕົກໃຈແລ້ວ ແບບຄືວ່າຝັນເປັນຕາຢ້ານແທ້ ໃນຄວາມຝັນມັນຄືຄວາມຈິງຫຍັງຫັ້ນນະ. ກໍຫັນໄປເບິ່ງໂທລະສັບ ກໍຍັງຢູ່ກັບຂ້າງໆເນາະ ຢູ່ບົນໂຕະ ກໍແບບ ໂອ້ ຝັນເປັນຕາຢ້ານແທ້ ມານອນຄືນແລກເຮືອນປ້າກໍເຈີເລີຍນະ. ບາດນີ້ກໍເລີຍນຶກເຖິງພໍ່ແມ່ເນາະ ໃຫ້ມາຊ່ວຍຫຍັງນະ ຕອນວ່າຖືກຜີອຳຜີດຶງຫັ້ນ ກໍໄດ້ນຶກເຖິງພໍ່ແມ່ໄດ້ຈຶ່ງຫຼຸດ ນ້ອງແກ້ວຕາວ່າ. ຫຼັງຈາກນັ້ນກໍຂົ່ມຕານອນອີກເນາະ ນອນພໍແຕ່ຊິຫຼັບເຊື່ອໄປເນາະ ກໍຝັນແບບເກົ່າອີກວ່າມີຜູ້ຊາຍຄົນເກົ່າໂຕດຳໆ ຮ່າງໃຫຍ່ໆເນາະ ມາຫາ ມາຫຼອກຫັ້ນແຫຼະ. ນ້ອງແກ້ວຕາກໍຢ້ານເນາະ ບາດນີ້ນອນກໍນອນບໍ່ຫຼັບ ນອນບໍ່ຫຼັບຄືຈັ່ງຊັ້ນແລ້ວ ກໍໄດ້ຍິນສຽງໄກ່ຂັນເນາະ ຍິນສຽງໄກ່ຂັນ ກໍຄິດວ່າ ຄືຊິແຈ້ງແລ້ວແຫຼະ ແນວມັນນອນບໍ່ຫຼັບ ບໍ່ກ້ານອນນະ ຄວາມໝາຍວ່າຢ້ານຜີເນາະ ຫຼັບຕາປັບກໍເຫັນມັນມາໂລດ. ກໍເລີຍລຸກໄປໜຶ້ງເຂົ້າ ລຸກໄປໜຶ້ງເຂົ້າໃນຄືນນັ້ນເລີຍ ລຸກໄປໜຶ້ງເຂົ້າຈົນວ່າເຂົ້ານະສຸກເນາະ ໜຶ້ງເຂົ້າສຸກແລ້ວກໍຊ່ວຍເຂົ້າຫຍັງເຂົ້າ ແລ້ວກໍເຂົ້າມານອນ ເຂົ້າມານອນ ບາດນີ້ກໍເຊື່ອບຫຼັບໄປເນາະ ກໍບໍ່ໄດ້ຝັນບໍ່ໄດ້ຫຍັງ. ບາດນີ້ຕື່ນມາຕອນເຊົ້າ ປ້າຂອງນ້ອງແກ້ວຕາກໍເລີຍທ້ວງວ່າ ແກ້ວຕາ ມື້ຄືນນີ້ເປັນຈັ່ງໃດ ຄືວ່າລຸກໜຶ້ງເຂົ້າຕັ້ງແຕ່ 2 ໂມງ ຫຼືວ່າຕີ 2 ຕອນກາງຄືນເນາະ ຄືລຸກເຂົ້າຕັ້ງແຕ່ 2 ໂມງ. ຮະ ນ້ອງແກ້ວຕາເອງກໍຕົກໃຈເນາະ ເອົ້າ ກໍບໍ່ໄດ້ເບິ່ງໂມງ ນຶກວ່າມັນຊິແຈ້ງແລ້ວ ໄດ້ຍິນສຽງໄກ່ຂັນ ໄກ່ຂັນເນາະ. ໄກ່ຂັນມັນຈະມີສອງເວລາເນາະ ໄກ່ຂັນກົກກັບໄກ່ຂັນປາຍເນາະ. ໄກ່ຂັນກົກຄືຄົນບູຮານເຂົາຖືນີ້ ກໍຄືແບບ ຕະກີ້ມັນບໍ່ມີໂມງເດ້ ໄກ່ຂັນກົກກໍປະມານທ່ຽງຄືນເນາະ 12 ໂມງ 1 ໂມງ. ໄກ່ຂັນປາຍກໍຄ່ອນຊິແຈ້ງເນາະ 4-5 ໂມງ 3-4 ໂມງເຊົ້າຫັ້ນນະ. ບາດນີ້ກໍເນາະ ບາດນີ້ກໍເລີຍໂທໄປຫາແມ່ເນາະ ຫາແມ່ທາງບ້ານວ່າ ຢ້ານເນາະ ຢູ່ນຳປ້າແລ້ວນອນບໍ່ຫຼັບ ຖືກຜີຫຼອກຜີອຳຈັ່ງຊັ້ນຈັ່ງຊີ້ເນາະ ຢ້ານ ລູກຂໍໄປຢູ່ນຳພໍ່ເດີ ໄປຢູ່ນຳແມ່ລ້ຽງຫຍັງຫັ້ນນະ. ແມ່ກໍວ່າຕາມໃຈລູກ. ບາດນີ້ນ້ອງແກ້ວຕາກໍເລີຍຂໍປ້າເນາະ ແລ້ວກໍເກັບເຄື່ອງໄປຢູ່ນຳແມ່ລ້ຽງ. ທີ່ຈິງແລ້ວລາວກໍໄປຫຼິ້ນນຳແມ່ລ້ຽງແລ້ວເນາະ ໄປຫຼິ້ນນຳຄອບຄົວພໍ່ໃໝ່ ພໍ່ລາວນະ ໄປຫຼິ້ນນຳພໍ່ ໄປຫຼິ້ນນຳແມ່ໃໝ່ ແມ່ລ້ຽງ ແລ້ວກໍເລົ່າເຫດການໃຫ້ຟັງເນາະວ່າ ຢູ່ເຮືອນປ້າແລ້ວຖືກຜີຫຼອກຈັ່ງຊັ້ນຈັ່ງຊັ້ນ. ແມ່ລ້ຽງກໍເລີຍວ່າ ຄັນຊັ້ນກໍມາຢູ່ນຳແມ່ຕິຊັ້ນ. ແລ້ວສຸດທ້າຍນ້ອງລາວກໍໄປຢູ່ນຳແມ່ລ້ຽງ ຢູ່ນຳແມ່ລ້ຽງໄດ້ບໍ່ດົນເນາະ ກໍຮູ້ສຶກວ່າມີປາກມີສຽງແບບຜິດຖຽງກັນກັບແມ່ລ້ຽງເນາະ ຢູ່ນຳກັນບໍ່ໄດ້ວ່າຊັ້ນຊະ. ນ້ອງແກ້ວຕາກໍເລີຍຕັດສິນໃຈໄປຢູ່ນຳໝູ່ເນາະ ໄປຢູ່ນຳໝູ່ທີ່ວ່າຄົນບ້ານດຽວກັນນີ້ແຫຼະ ເຂົາມາເຊົ່າເຮືອນຢູ່ນະ ກໍເລີຍໄປຢູ່ນຳໝູ່ ຢູ່ນຳໝູ່ແລ້ວກໍຮຽນໜັງສື ເພາະວ່າເຮືອນໝູ່ນະມັນກໍໃກ້ກັບໂຮງຮຽນແດ່ເນາະ ໄປມາສະດວກນະ. ແລ້ວນ້ອງລາວວ່າ ຫຼັງເຮືອນໝູ່ມັນຈະເປັນວັດເກົ່າບໍ ແລ້ວກໍມີກະດູກ ມີທາດ ມີຫຍັງຫຼາຍເນາະ ແຖວນັ້ນ ບັນຍາກາດມັນກໍເປັນຕາຢ້ານ ນ້ອງລາວວ່າ. ແລ້ວຫຼັງຈາກນັ້ນເນາະ ກໍຮຽນຈົບບໍ ຫຼືວ່າບໍ່ຈົບ ອາຍຸນກໍບໍ່ຈື່ເນາະ ເພາະວ່ານ້ອງລາວກໍພິມຖືກພິມຜິດມານະ ອາຍຸນກໍເດົາໆເອົາແດ່. ແລ້ວບັດນີ້ນ້ອງລາວກໍກັບໄປຢູ່ນຳແມ່ຄືນເນາະ ທີ່ວ່າຢູ່ບ້ານນະ ແມ່ແທ້ໆເນາະ ກັບໄປຢູ່ນຳແມ່. ແລ້ວບັດນີ້ຫຼັງຈາກນັ້ນເນາະ ມີຄືນໜຶ່ງ ຄືນນັ້ນເປັນຄືນວັນສິນ ນ້ອງແກ້ວຕາວ່າ ລາວນອນຫຼັບຢູ່ດີໆເນາະ ກໍມີຜູ້ຊາຍບໍ່ໃສ່ເສື້ອຜ້າເນາະ ມານັ່ງທັບເອິກນ້ອງແກ້ວຕາ ມານັ່ງທັບເອິກນ້ອງແກ້ວຕາ ຫາຍໃຈບໍ່ອອກເນາະ ຊິຮ້ອງກໍຮ້ອງບໍ່ໄດ້ ລັກສະນະຄືຖືກຜີອຳຫັ້ນແຫຼະ. ມາຫຼອກມາຫຍັງນ້ອງແກ້ວຕາ ນ້ອງແກ້ວຕາກໍຢ້ານເນາະ ເອີ້ນຫາພໍ່ຫາແມ່ມາຊ່ວຍຫຍັງຫັ້ນນະ. ຫຼັງຈາກນັ້ນກໍຫຼຸດ ແລ້ວກໍຫຼັບໄປເລີຍນະ. ຕື່ນມາຕອນເຊົ້າກໍເອົາເລື່ອງລາວນີ້ໄປເລົ່າໃຫ້ແມ່ຟັງເນາະ ແມ່ກໍໄປເລົ່າໃຫ້ຜົວຟັງ ພໍ່ກໍ ລາວກໍເປັນໝໍດູຢູ່ແລ້ວນະ ລາວກໍໄປນັ່ງເບິ່ງອີ່ສັງເບິ່ງ ລາວກໍເລີຍວ່າ ໂອ້ ຄົນທີ່ມາຫຼອກລູກຄືນນີ້ ທີ່ວ່າຜູ້ຊາຍບໍ່ໃສ່ເສື້ອຜ້ານະ ເພິ່ນວ່າເປັນປູ່ເນາະ ເປັນປູ່ ເປັນພໍ່ໃຫຍ່ຊັ້ນນີ້ແຫຼະ ເພິ່ນມາຫຍອກລູກຫຍອກຫຼານຈັ່ງຫັ້ນນະ. ອັນນີ້ແມ່ນຄຳເວົ້າຂອງພໍ່ເນາະ ອາຍຸນກໍມາຄິດວ່າ ເອະ ຄັນວ່າເປັນປູ່ເປັນຜີບັນພະບຸລຸດ ອີ່ຫຍັງຊິມາຫຼອກລູກຫຼອກຫຼານໃຫ້ເປັນຕາຢ້ານໃຫ້ຕົກໃຈນະ ຊິມາແກ້ງເນາະ. ອາຍຸນຄິດວ່າໜ້າຈະບໍ່ແມ່ນເນາະ. ແລ້ວອາຍຸນກໍລືມເວົ້າຂ້າມໄປເນາະ ຄືແມ່ຂອງນ້ອງແກ້ວຕາເນາະ ມີມື້ໜຶ່ງກໍໄດ້ໄປຫາປ້າ ປ້າທີ່ວ່ານ້ອງແກ້ວຕາໄປຢູ່ນຳເນາະ ແລ້ວກໍປ້າກໍເລີຍຖາມວ່າ ເປັນຈັ່ງໃດແກ້ວຕາຄືບໍ່ຢາກຢູ່ນຳຂ້ອຍ ເວົ້າກັບແມ່ນ້ອງແກ້ວຕານະ ເປັນຈັ່ງໃດແກ້ວຕາຄືບໍ່ຢາກຢູ່ນຳຂ້ອຍ. ແມ່ກໍເລີຍເລົ່າໃຫ້ຟັງວ່າ ໂອ້ ແກ້ວຕາມັນວ່າມັນຢ້ານຢູ່ນຳເຈົ້າ ເພາະວ່າມັນນອນແລ້ວມັນຖືກຜີຫຼອກຜີອຳ. ແມ່ກໍເລົ່າໃຫ້ປ້າຟັງນະ ປ້າກໍເມື່ອຟັງຈົບແລ້ວປ້າກໍ ໂອ້ ປ້າວ່າ ໂອ້ ແບບ ໂອ້ ແບບສະໜິດໃຈນະ ໂອ້ ຄືແບບວ່າ ແບບຊິນແລ້ວນະ. ປ້າວ່າ ມັນມີຢູ່ນີ້ເນາະ ແຕ່ກີ້ຫັ້ນ ກ່ອນຊິມາຢູ່ເຮືອນຫຼັງນີ້ເນາະ ດິນທີ່ລາວມາຊື້ມາຢູ່ນີ້ ແຕ່ກ່ອນມັນຊິມີຜີຕາຍໂຫງເນາະ ຫຼືວ່າຄົນຕາຍ ຄົນຕາຍໂຫງຢູ່ດິນແຫ່ງນີ້ແຫຼະ ແລ້ວເຂົາກໍຝັງໄວ້ໃນດິນນັ້ນເລີຍເນາະ ຝັງໄວ້. ແຕ່ວ່າປ້ານີ້ມາສ້າງເຮືອນສ້າງບ້ານທັບທີ່ຜີຕາຍໂຫງຫັ້ນແຫຼະ ວ່າຊັ້ນຊະ ມາສ້າງເຮືອນຢູ່ທີ່ດິນແຫ່ງນັ້ນເນາະ. ກໍສະແດງວ່າປ້ານີ້ກໍຊິເຄີຍເຈີຕະຫຼອດເນາະ ເຄີຍເຈີເລື້ອຍໆ ລູກຫຼານກໍຊິເຄີຍເຈີຫັ້ນນະ. ຈັ່ງວ່າຟັງແຕ່ລາວວ່າໂອນີ້ແບບລາວຊິນແລ້ວນະ ຄວາມໝາຍ ລາວກໍວ່າ ຂ້ອຍກໍລືມເລົ່າໃຫ້ມັນຟັງວ່າຊັ້ນ ວ່າດິນໂຕນີ້ນີ້ມັນມີປະຫວັດເນາະ ມີອັນນັ້ນນີ້ ລາວທີ່ມາຄືຍຸນເວົ້າຫັ້ນແຫຼະ ເຄີຍມີຄົນຕາຍໂຫງມາຕາຍທີ່ດິນແຫ່ງນີ້ ແລ້ວກໍຝັງໄວ້ທີ່ດິນແຫ່ງນີ້ເນາະ. ຫຼັງຈາກນັ້ນມາເນາະ ບາງເທື່ອນີ້ ມື້ໃດດວງອ່ອນຂວັນອ່ອນ ຫຼືວ່າເປັນວັນສິນຫຍັງ ນ້ອງແກ້ວຕາກໍມັກຈະຝັນເຫັນຜີຕະຫຼອດ ຫຼືວ່າຖືກຜີອຳເນາະ ຈົນນ້ອງແກ້ວຕານີ້ຊິນແຫຼະ ລາວວ່າ ທຸກຄັ້ງທີ່ຖືກຜີອຳນີ້ ຈາກທີ່ນຶກເຖິງຄຸນຄູບາອາຈານ ນຶກເຖິງຄຸນພໍ່ຄຸນແມ່ນີ້ ຈົນວ່າບໍ່ຈັກຊິນຶກເຖິງແລ້ວເນາະ ແບບມັນຊິນແລ້ວ ຈົນວ່າດ່າ ຜີມາອຳເທື່ອໃດນີ້ກໍມີແຕ່ດ່າສາບແຊ່ງ ດ່າສາບແຊ່ງ ຈົນວ່າແບບຫຼຸດໄປນະ ຈັ່ງວ່າໄຄແນ່ເນາະ. ຫຼັງຈາກທີ່ໄປຖືກຜີຫຼອກມາແຕ່ເຮືອນປ້າ ແລ້ວກໍເຈີມາເລື້ອຍໆນະ. ອັນນີ້ກໍເປັນເລື່ອງລາວແປກໆ ເລື່ອງລາວສັ້ນໆເນາະ ຂອງນ້ອງສາວແກ້ວຕາເນາະ FC ທາງເມືອງສະໜາມໄຊເນາະ ໄດ້ຝາກມາໃຫ້ອາຍຸນເລົ່າ ເຊິ່ງວ່າອາຍຸນກໍເຫັນຄວາມຕັ້ງໃຈຂອງນ້ອງສາວລາວເນາະ ອຸດສ່າພິມມາຕັ້ງວ່າຍາວຢຽດເນາະ ອາດຈະພິມຖືກແດ່ຜິດແດ່ກໍບໍ່ເປັນຫຍັງເນາະ ອາຍຸນກໍພໍຈັບໂຄງເລື່ອງໄດ້ກໍເດົາໆໄປເນາະ. ເລື່ອງລາວກໍຊິມີສ່ຳນີ້ເນາະ ຖ້າເກີດວ່າອາຍຸນເວົ້າຂາດຕົກບົກຜ່ອງບໍ່ໄດ້ ກໍກາບຂໍໂທດຂໍອະໄພໄປຍັງເຈົ້າຂອງເລື່ອງເນາະ ນ້ອງແກ້ວຕາຄົນໜ້າຮັກເນາະ. ໂອເຄທຸກຄົນ ດຽວໄປຮັບຊົມຮັບຟັງເລື່ອງລາວຕໍ່ໄປເນາະ. ຂອບໃຈທຸກຄົນທີ່ຕິດຕາມເດີ.